เมื่อจะยีโอ้ยสาวบาดงเอ๋ที่เป็นน้องนิ่งขาราสาวบาดงนี่อย่างเลวอะไรนิ่งขาราสาวบาดงเป็นนาสาวบาดงยุ่งยากนะพ่อที่นี่ยี่เจี๊ยบยี่เจี๊ยบจะน่ารู้ไว้อยู่ซ้ำลุกเส้นละก่อนเลยว่าก็ไม่ก่อนเลยลุกเส้นละสักการะเจ้าจีนละไอ้ลูกก็ไม่ยังไม่เชื่อผู้ลุกเส้นละส่วนบารุงลุกตาส่วนบารุงเออลูกมาเสร็จว่ะแต่มาจองอยู่ก็บ่งก็บ่งอะไรก็เคยคืออะไรอ่ะเนี่ยอุปาทานสบารงเออช่วยได้มั้ยตาตรงนี้โหลไม่ช่วยปูล่ะช่วยได้ครับกูๆโหลแล้วไม่ช่วยปูล่ะช่วยได้ครับเอ้าบดุรงช่วยได้เออลูกตีมาตีมาเอ้าบ่ปูโหลช่วยได้ลงซะอ่ําหมายอ่ะตาตมีเลยอ่ำหมายอ่ะเลยกูลุกตากูอ่ำหมายอ่ะเลยเออช่วยร่างเนี่ยขอเลยเออช่วยร่างลงมาเว้ยผิดตัวเลยผิดไปแล้วตัวเปียกไม่สิบูไอ้รสมาช่วยอ่ะเลยกูสิเนี่ยมันมันเนี่ยแต่หน้าแล้วสิเนี่ยมันมันเนี่ยกันแล้วสิเนี่ยมันมันเนี่ยเออชาติสวบารมณ์ชาติสวบาชาติสวบารงโอ้ปฏิจจันเตนี่แหละหาก็เลยชาติขอเลยไอ้ชาติอ่ะปี้แกวีโอ้มมวยกันมวยกันนี่ยกละยกษาเลยโหขอล่ะอะกุละกะกายกรรมเนี่ยอสะเลยโหสีกรรมเนี่ยอสะเลยมโนกรรมหอมโนกรรมสะผิดตาเลยเอ้าบาเรรงเอ้านี่ไม่ผิดผู้ส่วนอ่ะเอ้านี่อ่ะบาโรไม่เพี้ยกันอะยังไม่ชีพูล่ะชีพครับเอ้าไม่เพี้ยกันอะยังชีดาบารงชีพครับก็หากูเลยตีไปเลยอัสสาติผิดตัวเลยอัสสาติเยอัสสาเยอมรณะชาติรามรณะโสระก็ผิดแต่หาไม่รู้ล่ะก็ไม่ผิดผู้ซะบิไงเอ๋มเหนียวล่ะเงินเอ็นนี่ล่ะก็บาลุขอร้องไอ้นี่นิโรธทิศาไอ้ล่ะนิโรธทิศาก็ไม่ตีล่ะบดุรงไอ้ลูกผิดตัวล่ะไอ้ลูกผิดล่ะนิโรธทิศาไม่ตีล่ะแลอวิชชาตีတော့อวิชชาสิได้ล่ะไม่ตีหรอกไอ้ล่ะอวิชชาอุตตปาริญาณอุตตปาริผิดตัวดิเออเออล่ะตุรกาပြောล่ะกูก็ตีล่ะล่ะกูก็ตีอ่ะเออเออกูมาญาติขึ้นนี่ล่ะล่ะเออรู้ตีอ่ะโหป่าล่ะดินานาดิก็တော့อายุเนี่ยดวาระอย่างขึ้นได้หาดิโอเคล่ะเออล่ะล่ะตุอายุเนี่ยดวาระเนี่ยขึ้นได้หาดิจ้ะแล้วตุก็ย่าล่ะย่าล่ะนี่ก็วิญญาณโลกขอได้นานยุคโลกก็ขอได้ป่ะเมื่อน่ะตุ้ยที่ดาพอเสร็จกู้ดาจ้ะတော့มาสาผิดปีเสร็จกู้เนี่ยเอาไม่อ่ะไล่ไปဆိုရင်อซวยလေးတွေမဖြစ်ဘူးล่ะไอ้ซวยดาเนี่ยผิดไปยังไม่เป็ดพูล่ะเป็ดครับครับไอ้ดาเนี่ยอยู่တော့มาไอ้ซวยนี่ก็นึกว่าชื่อดาล่ะนึกว่าไม่ชื่อดาครับครับแกเผยยกเนตรงငဲအငဲအအအဆွဲမရှိဘူးဟုတ်ကလား
ซื้อเสียบ่ရှိดล่ะซื้อเสียบ่ရှိครับครับแกไอ้เด้อซื้อเสียบ่ရှိหยังบ่ကြီးดองเป็นไนบันยีบ่ซื้อเสียบ่มีอะซื้อไม่ရှိหูอะซื้อล่ะแกชิปี้เป็ดตัวเปลี่ยนเด้อนกว่าจะซื้อนี่ล่ะรู้ไม่ရှိอ่ะบ่ซื้อนี่ล่ะอเมียရှိတယ်လို့ไม่โซว่าธรรมะเนาะไนบันก็ရှိနေมาโหမဟုတ်ဘူးလားအဲ့ဒီလိုဟာကိုမသိတာကိုမအဝိဇ္ဇာလို့သစ္စာလေးပါးကိုဒုက္ခသိရင်လည်းဒုက္ခသစ္စာသိတာကြီးဖြစ်သွားမှာပဲနိဗ္ဗာန်သိမှနိရောဓသစ္စာကြီးသိတယ်လို့ဒီလိုဖြစ်သွားမှာပေါ့မဟုတ်ဘူးလားဟုတ်ပါရဲ့ဗျာအဲ့ဒါစဉ်းစားပါနားမှာယောဂကြီးဖြစ်နေတယ်လို့လည်းမယူပါဘူးဖြစ်ပြီးရင်ကဲမဖြစ်ခင်ကရှိရလားယောဂရှိနေတာရှိပါလားအဲ့ဒါငြိမ့်နေတာပေါ့ယောဂါကြီးပြောက်နေငြိမ့်နေတယ်နောက်တခါပေါ့ပေါ်လာတယ်အဖြစ်ပြီးတော့လည်းပြက်သွားတယ်မရှိဘူးယောဂါကမရှိဘူးယောဂါမရှိတာကလည်းအရင်ရှိတယ်ဟုတ်ကမို့လားမှန်ပါဘူးအဲ့လိုဆိုတော့နိဗ္ဗာန်အာရုံပြုတော့မဖြစ်ဘူးလားဖြစ်သလားဖြစ်ပါတယ်အာဇာတိတယ်အဲ့အဲ့ဒါလိုအဲ့ဒါလိုကိုကြားတာတွေကတော့အတန်ရှိကြားတယ်ဒါကဓွာရနဲ့အာယုံယုံနာမယ်သူကတော့ပြယုံနာမဟုတ်ဘူးအဲဒီအဝါကိုပြောနေတာကံနဲ့ဇာတိတို့အတနာဥပါဒံကံဇာတိတွေကိုပြောနေတယ်အဲ့လိုဇဝါကြီးတို့ခွဲတာမလားအဲ့လိုခွဲမှာအဲ့တော့နိဗ္ဗာန်ဘာနဲ့ရောက်နေသတော့အဲ့ဒါညာနဲ့ရောက်ညာနဲ့အဲလိုမှအဲ့လိုတိပီရောက်တယ်လေညာနဲ့တိပီရောက်တယ်လေစိတ်ကအာယုံတွေကိုတိတယ်လေဒီနိဗ္ဗာန်ကဓမ္မယုံကိုတိတယ်လေအဲ့လိုဟာတွေကိုသာကဆိုတာပညာနဲ့ပညာတည်းသိရင်ဘာသိတာလေခေါ်တော့ဥပါဒံတိပညာတည်းကိုသိတာဘာသိတယ်ခေါ်တော့အဲဥပါဒံတိဆိုတဲ့အဝိဇ္ဇာတို့တဏှာတို့ဥပါဒံတို့ဆိုတာအဲဒီပညာတည်းသိတာနိဗ္ဗာန်ကပညာလက်ပရမတ်လားသူကအကြောင်းကြောင့်ဖြစ်နေသလားမဖြစ်ဘူးလားမဖြစ်ပါဘူးခင်ဗျာအကြောင်းမရှိဘူးသူမှမဖြစ်တော့စိတ်ကြောင့်လည်းမဖြစ်ဘူးဒဂမကြီးတို့ဆွဲလန်းနေဆိုတာစိတ်ကြောင့်လဲဆွဲလန်းနေစိတ်ကအတိတ်ကဟာလေးပါလေသွားအောင်းမိလိုက်ရင်ဆွဲလန်းသွားတယ်အဲအောင်းမိရင်ဆွဲလန်းနေဒါကစိတ်ဆွဲလန်းနေဟောဆွဲလန်းတာသူလည်းမမြဲပဲကိုဆိုဆွဲစရာကမရှိဘူးဟုတ်ကဲ့လားအဲ့ဒီဆွဲစရာမရှိတာကိုဘာခေါ်တယ်မဆွဲတော့မဆွဲတော့ဘာခေါ်တော့ဥပါဒံမရှိဘူးဥပါဒံမရှိဘူးအဲ့ဒါအဲ့ဒါဟာဒီကုတ်ကိုယ်ကိုသိသိပဲမသိပဲမသိပဲနေလို့ရှိရင်လိုက်လို့မဆုံးတမောကြုံကြီးအလွန်လဲသိခဲ့တဲ့အတိအဲ့လိုကုတ်ကိုယ်သိပဲအဲ့ဒါတော့သိဗလားသိပါပါဘုရားသိပြီရတယ်အဲ့ဒါတော့ခရေမမသိလို့ရှိရင်တော့မသိကြီးဖြစ်နေမှာပေါ့မသိတော့ဟိုဟာလှုပ်တယ်ဒီဟာလှုပ်တယ်တော်တယ်ခောက်ထဲသွားတော့လမ်းရဲသွားတော့အဲ့လိုပေါ့ဒီတော့နိဗ္ဗာန်မသိနေလိုက်တော့ဘယ်ရောက်မှာတော့ဘုရားအဲ့ဒါကဟိုနိဗ္ဗာန်နံနိဗ္ဗာန်ကဘာတစ္ဆာတော့တိရာကဘာတစ္ဆာတော့တိရာတိရာမဟုတ်ပါဘူးအဲ့မှာလောကုတ္တရာကအဲ့လိုဖြစ်သွားတယ်လောဘီကတော့ဒကမာကြီးတို့တိတဲ့အတိုင်းပဲဖြစ်ပြီးပြတ်ဘာရောဘာဝယ်ညာရောညာဝယ်ဖြစ်ပြီးအဲ့လောဘီတွေဆိုဖြစ်ပြီးပြတ်တဲ့လောဘီတွေပဲလောဘီကတော့ဒုက္ခနဲ့သမုဒယအခုကနိရောဓနဲ့မဂ္ဂရေးပြီဗလားအစဉ်စားစဉ်းစားပင်သာသမီးတွေအမှတ်ရသလားမဖြစ်တာအမှတ်ရသလားမဖြစ်ကြပဲအမှတ်ရပါအဇာတိသိပြီလား
กายกรรมผิดตาไม่ตีหูล่ะไม่ตีครับไอ้นั่นสาตีกายกรรมไม่ผิดตอตีได้ล่ะไม่ตีครับครับไอ้นี่โดอังรู้กายกรรมเนี่ยยันตัวเนี่ยอุมาพญาปูไล่ตัวไปเล่มย่อไล่ได้แล้วเอาชาไล่ได้ยันไปตัวได้ไปแล้วมันแย่ไปผิดตัวได้ชาติสวาบาเดรงกายกังอาศัพเชียงโซจังยิ่งใหญ่เจียงมันเยี่ยเจียงเอเอเอชาติสวามันน่าขอเดชกายกังวสีกังอาศัพเชียงยิ่งใหญ่เจียงเล็บโยเจียงมโนกังอาศัพเชียงพี่รอพี่รอเออไอ้เราญาติธรรมมันน่ะเว้ยไอ้เราไม่ใช่อย่างบาดงพี่รอจะไปสอบว่าเออนิพพานเออกันไม่ใช่หรอกเว้ยกันไอ้ญาติธรรมมันน่ะไม่ติดหูละติดล่ะติดครับพี่อ๋อพอจะเคลื่อนเหมี่ยวได้ลุกได้สึกเคลื่อนลุกได้ยกได้ไอ้เนี่ยไม่ใช่ผู้ส่วนบาดงพูดมานโกก็ชื่อနေดล่ะไอ้นี่กันตัวนโกก็ชื่อแล้วก็บาดงมันผิดตากันนโกก็ชื่อနေတယ်လေไอ้ตัวหาดิติมานโกก็ชื่อနေดล่ะไม่ชื่อครับว่าไม่มาเยอะลูกเลยบาร์ว่าบาร์เล็กเป๊ะเนี่ยบอกว่าชีเนี่ยจะลองไอ้ลูกเสพเลยมาขอไรตาไปสิเด้อไอ้ลูกทำมาเมื่อไรชีเนี่ยจะสุดตัดตัดเทจีจีเป็นว่าเด้องาชีเด้อส่วนเนี่ยแต่กายเด็กชีชีว่าเด้อจ้าจ้าการโน้อุบัติโน้จ้าบาร์เล็กขอได้ลูกปฏิสัตมุปปาการในอุปาทานในตนาเรียบาลีขอราโรแต่กรรมที่เราหมั่นนี่แหละไอ้ละนัตตาไอ้เราตีละตีมาตีมีเราเบี้ยก็โกโก้ยาบาลีโรไม่มาที่เราหมั่นหมั่นเนี่ยยาวยาวที่เราหมั่นหมั่นไปเบี้ยเบี้ยนี่ละยาญาอยู่เย็นอยู่เย็นนี่แหละแต่ตนาเลยไม่เสียบูละไม่มาจีสัวยกย้ายจีสัวไม่เสียบูละเสียบูละกายกังวิญญาณนี่มันเสียบูละเอร่าเนี่ยมันเสียตัวเสียได้ละมันเสียตายี่อะเบกันเนรงเอออัศอัศมันเสียบูเอาอัศตัวมันเสียบูนึกว่าเด็กจะนายี่อะสี่นี่เด้อละแต่ก็มาอีกว่าจะนายี่สี่เด้อไม่เทียนบูละไม่ใช่เด้อเทียนบาดีสี่ดงมันเปียกตัวไปสบิตัวจะหัวเสียซะเลยเดียเสียซะเลยนะเปียกตัวไปสวยเลยบาติสารงโอเสราเตชีนะก็ผิดมีเปียกตัวได้หรือสรว่าอยู่มาเปียกไปไม่ชื่อบูชื่อล่ะก็တော့นิพพานมั้ยอเมยชื่อแหละยิ้มเวลาดิโลจั่นได้กะล่ะยั่นไปซะมานิพพานก็ไปรู้ชื่อตรงအစွဲလေးလမ်းတယ်တဏှာတွေကိုအမဲရှိသလားမင်းမဖြစ်ပြီးပြတ်သွားတယ်မဖြစ်ခင်ကရှိသလားမဖြစ်ခင်ကရှိနေတာပါတော့အဲ့ဒါသူကဒီလားကိုသီလားအဲ့လိုကိုသီဖြစ်အောင်လို့မှတန်တဲ့ဒီကိုဖြစ်တယ်ကိုမတိဘန်းကရာယုံလဲမကြောက်တကယ်ကိုဟုတ်ပါလားဟုတ်တယ်လို့ဆိုမှတကယ်ကိုဟုတ်ပါလားဟုတ်ပါပါအဲ့လိုအဲ့ဒါကာမရာဂလည်းငိုကရှိနေသလားမရှိပါဘူးခင်ဗျာ။ဇဘာကရောမရှိပါဘူးခင်ဗျာ။ငိုကရှိရပါတော့မရှိပါဘူးခင်ဗျာ။အဲအဲ့လိုမှဆိုတော့ဘောဇဘာကလည်းအဘိဓါရီငိုကရှိနေတယ်ဆိုတော့ဘယ်လိုနောက်မှဖြစ်လာရဲ့ဟာနောက်မှပေါ်ပြန်ဆိုတော့အဲ့မပေါ်ပဲလည်းမနေဘူးလားပေါ်ပါဘူးနေဖြစ်တယ်
ลุกได้เลยอ่ะอมัยมาปล่อยได้อ่ะเว้ยนิพพานน่ะอมัยနေมั้ยဆိုရင်นิพพานเนี่ยနေได้သိนิพพานเนี่ยงอตะคาติปาระกะเมสเสจนอกตะคาตั้วๆไปปั้นๆมีอมัยะรู้ง่ายๆเนี่ยล่ะโอ้สิทธิ์แต่အခုငြိမ်ငြိမ်မနေဘူးလားငြိမ်ငြိမ်ပါဗျာအဲ့ဒါကနာမည်ပေးတာတော့ဟိုကနာမည်ပေးတာကိုယ့်အကိုသိဖို့အရေးကြီးတယ်ပြောရင်လည်းကိုလိုအဓိပ္ပာယ်တူတဲ့လူချင်းအယူတူတဲ့အယူသီလတူမြရတဲ့လူချင်းပြောရဆိုရတယ်ဟုတ်ကလားတော်မောငြင်းကြခုံကြရရင်ဖြစ်တော့ဝိဝါဒဖြစ်တယ်ဝိဝါဒဖြစ်တော့ဒေါသတွေပါရပါတယ်ဒေါသတွေမဖြစ်နဲ့အဲ့ဒီဟာမလဲသောတာမဖြစ်ဘူးဆိုမှအဲ့ဒါမှရောက်တယ်ဝိဝါဒံဗျာတော်ဒိဋ္ဌဝါဝိဝါဒံဗျာတော်ဒိဋ္ဌဝါဝိဝါဒံညှင်းခုံခြင်းကိုဝိဝါဒံညှင်းခုံခြင်းကိုဗျာတော်ဘေးအဖျင်ဗျာတော်ဘေးအဖျင်ကြောက်ခွေအဖျင်ကြောက်ခွေအဖျင်ဒိဋ္ဌဝါမြင်ခွေဒိဋ္ဌဝါမြင်ခွေအဝိဝါဒံအဝိဝါဒံညှင်းခုံခြင်းကိုခေမာတော်ခေမာတော်နိဗ္ဗာန်ဟူ၍နိဗ္ဗာန်ဟူ၍ဘေကင်းတယ်ဆိုတာနိဗ္ဗာန်ခေါ်တာပဲဘုရားရှင်ခေမာအိဒမင်္ဂလမုဒ္ဒမဘေကင်းတာကိုဘေကင်းတော်မငြိမ်းဘူးလားငြိမ်းပါဘူးဗျာ။ဘာတွေငြိမ်းလို့တော့ဘူးကာယကံဝစီကံမနောကံငြိမ်းတယ်ကိုယ်ရှိတဲ့ဟာတွေငြိမ်းတော့ငြိမ်းမှမတူဘူးလားညာဖြစ်တော့ငြိမ်းတယ်လားငြိမ်းပါဘူးလက်တွေရချီရောသူကသဘင်ဆွဲလိုက်ပါဆွဲလိုက်နာကိုကိုကိုအမဲမရှိတာလဲသိပဲအဲယောဂါဆိုရဲအမဲမရှိဘူးလို့အဲလိုသိပဲဗျာပါကြလဲအမဲမရှိဘူးဖြစ်ပြီးပြက်သွားတာပဲအဘိဇာလဲဖြစ်ပြီးပြက်သွားတာပဲအဝိဇ္ဇာလဲမောဟလဲအဲလိုဆိုဖြစ်ပြီးပြက်သွားတော့စိတ်ကအေးတဲ့အေးတဲ့စိတ်ကိုဘာနဲ့နေကြတော့နိဗ္ဗာန်နဲ့နေရပါမယ်ဗျာအေးရာနဲ့နေရအဲအဲ့ဒါမှဓမ္မတုအာယုံနဲ့သူ့စိတ်ကမှာပေါ့မဟုတ်ဘူးလားဟုတ်ပါဒေါသမရှိတဲ့စိတ်ကိုဘာနဲ့နေကြတော့ဒေါသမရှိတဲ့စိတ်ကဘာနဲ့နေတော့နိဗ္ဗာန်နဲ့နေတယ်ဒေါသမရှိပါဘူးဆိုမှာပဲတော့ပါမရှိရင်ဘာနဲ့နေတော့အဲ့ဒါအဲ့ဒါသဘောကိုယ့်ကိုငြိမ့်ဖို့ပဲရေးကြည့်တယ်ဟောစာကပဲလို့ပြောတယ်ဘာကပဲလို့ပြောတယ်ဆိုရရတာထားကိုယ့်ဘာကိုယ်ပဲကလူဆိုင်ကိုယ့်ဘာကိုယ်မှာတန်ဋိတိကအဟိပတိကဖြစ်မှာပေါ့ဆရာကဒုက္ခတာပေါ့ကိုယ့်ဘာကိုယ်ပူနေဘယ်နဲ့လုံးမှာတရားရေးကကောင်းမှာမလို့မပူမှပြောရင်လည်းဆိုတာငဘောကရှိနေလားဘာမရှိပါဘူးခင်ဗျာအဲ့လိုအဲ့လိုအစိုးရမဖြစ်ဘူးဆိုရင်ဘာခေါ်တော့ဘုရားဆိုရင်ဖြစ်လည်းရင်လောကဒေါသတွေဖြစ်သွားတယ်အဲ့ဒါအဲ့ဒါအဲ့ဒါဒါကြောင့်မစိုးရင်လည်းတဲ့ဒါလည်းဘာပေါ်ရင်လည်းမစိုးရင်လည်းတဲ့ရှားရင်လည်းမစိုးရင်လည်းတဲ့မဟုတ်ဘူးလားပေါ်ရနေတဲ့ဟာကြီးပေါ်ရတဲ့သူ့အလိုနေပဲစီပေါ့မဟုတ်ဘူးလားမှန်ပါပါသူကလောဘဒေါသတွေကမဖြစ်တဲ့ဟာကဖြစ်အောင်တော့တော့မလုပ်နဲ့ဟုတ်ကလားမဖြစ်သေးတော့မဖြစ်တာကြီးနဲ့နေတယ်ဟုတ်ကလားဖြစ်တော့သင်္ခါရပဲရောက်သွားတယ်ကိုယ့်ကိုယ်ကိုယ်လည်းဟိုလူကြီးပါကြီးလို့မမှတ်နဲ့နော်ပဋိစ္စသမုပ္ပါဒ်ကြီးနဲ့မှပဲကြောင်းကြဓမ္မကိုတရားရပါလေကိုယ်ကောလူကြီးလို့ထင်တော့ဘယ်လိုတရားရပါတရားကြီးပဋိစ္စသမုပ္ပါဒ်ကြီးကုသိုလ်ကလည်းဘာတရားတော့တရားပဲအကုသိုလ်ကလည်းဘာတရားတော့တရားပါဘာကောက်တော့သင်္ခါရပါအဲအဲ့လိုတရားပဲအပြာကတ္တကတော့ဘာတော့တရားပဲမျက်စိကဘာတရားတော့တရားပါဘုရားမျက်စိကဘာနဲ့နေတော့မြင်ုံနေဆိုရင်မျက်စိမှာလောဘရှိတယ်လားရှိပါဘူးခင်ဗျာ
ปรนิพพานဆိုမြင်ယုံတိုင်းနေတယ်ဆိုရင်ဒါနိဗ္ဗာန်နေနေတာပဲနိဗ္ဗာန်ကအမဲကြည့်ပြီးနေတဲ့အာယုံကမသိတော့ဟောဟာသွားသွားဖြစ်အဝိဇ္ဇာဖြစ်လို့နိဗ္ဗာန်ကပျောက်ပျောက်အာယုံတွေကမြတ်ๆနေတော့နိဗ္ဗာန်အာယုံကဖုံးသွားဟိုအာယုံလောကီအာယုံကခုလောကီအာယုံတွေဖဲဖဲပြလိုက်တော့လောကုသာအာယုံကြီးကမဖြစ်တဲ့အာယုံကြီးပေါ်နေတယ်နိဗ္ဗာန်ဆိုတာအဇာတိမသရာပြာတင်အတ္တရာအမတအမတလို့ခေါ်တယ်မပြတ်ဘူးဟောရရပြတ်နေအကြောင်းရှိတော့ပြတ်တယ်စောစမ်းအကြောင်းရှိတော့ပြတ်တယ်အကြောင်းမရှိတော့မပြတ်ဘူးပြတ်ဘယ်နဲ့ကသူ့မှာကလိုချင်တာလည်းမရှိလိုချင်လို့ဟောຢາກတွေဖြစ်သလားအဲမဖြစ်တာကနိဗ္ဗာန်လိုချင်လို့ຢາກဖြစ်တာဘာတော့သင်္ခတဖြစ်တယ်အဲ့ဖြစ်မဲ့ဟာကြီးသွားသွားလက်နဲ့မတုတ်နဲ့အဲ့ဒါရက်နေတဲ့ဟာကြီးသွားသွားတို့အလဲသွားတာပေါ့ဟိုကဒီကိုကောင်ကြီးကတော့မင်းနေစားလိုက်ညစားလိုက်မနေ့စားလိုက်တရတနည်းအဲ39နဲ့100တစ်ထောင်လို့သေးကုန်မှမူတော့အဲ့လိုလဲတဲ့ဟာကြီးဥပါဒံဆိုဘာတော့ငကောရှိသလားမဆွဲခင်အဲလိုမှသာဆွဲပြီးရင်လည်းမပြောက်ဘူးလားဆွဲเสียရောရှိသလားအဲဆွဲเสียမရှိလို့မဆွဲတာကိုခေါ်တယ်ဆွဲเสียမရှိလို့မဆွဲတာကိုအနုပါဒံပါဠိလိုခေါ်တာမဆွဲကိုယ့်ကိုယ်ကိုမဆွဲလို့ဘို့ပဲအရေးကြီးတယ်စေနကခရဲဆွဲသလားဆွဲပါဗျာစေနကခရဲဘာဖြစ်မှစေနကဖြစ်တော့အမတ်ရမှာဖြစ်စိတ်ဖြစ်မှဖြစ်တယ်စိတ်ကအမတ်ရမှာစေနကခရဲကကအမတ်မပြနဲ့အိမ်ငါတွတ်သွားဥပဇေရောက်တော့ငါစေနကခရဲဘယ်နဲ့ထားပဲမဲနေတယ်လို့သွားလို့လည်းတော့မစိုးရိမ်ဘူးလားစိုးရိမ်သလားစိုးရိမ်ပါဗျာဘာလို့ဆိုရင်တော့စေနကကဆိုရင်လားဘယ်ကဆိုရင်လားတော့ဆွဲလို့ဆိုရင်မှတော့ပဲစေနကကဘာကြီးတော့ခေါ်တဲ့ဟာခေါ်တဲ့ဟာဆိုဘာတော့စိတ်ကဘာတော့အကြောင်းအကြောင်းပရမအကျက်ကပါတော့အကျောင်းပါဗျာငကကပါတော့အကျိုးစိတ်အောင်မဲ့လို့စိတ်ငကကရှိတာသာသမိလက်ဒီလိုပဲအောင်မဲ့မရရရင်ရှိရောအဲ့ဒါအဟွာလေးဖြတ်လိုက်လို့ရှိရင်ဘာမှမကိုမသိတော့ခေါင်းထဲကအဟွာပါယောဂါတခုရှိတယ်မေ့တယ်ယောဂါတခုရှိတယ်အဲ့ဒီဟာရင်ရောရင်ဘာမှကမတ်ရတော့ဘူးခမဲသားလိုလည်းသာမမသိဘူးနောက်သားရင်လည်းအိုတဲ့ခါအိုတဲ့ခါအဲ့ဒါသူလိုက်တကယ်ပြန်နေပါလေအမေတဲ့ယောဂါတွေရှိတတ်တယ်အဲ့ဒါတွေမပြောင်းနေအဲ့ဒီနိဗ္ဗာန်ရောက်လို့ရှိရင်တော့မဖြစ်ဘူးနိဗ္ဗာန်မရောက်လို့ရှိရင်ဒိဋ္ဌိဖြစ်တယ်နိဗ္ဗာန်ဆိုတာအဲ့ဒီဟာမစိုးရိမ်ခင်ပါလေရှိတော့နိဗ္ဗာန်ရှိပါဘူး။အဲ့နိဗ္ဗာန်ကအမြဲရှိတယ်ဆိုမှအဲ့လိုကိုယုံနေမှမစိုးရင်ခင်ပါရှိရော။နိဗ္ဗာန်ရှိပါဘူးဗျာ။ဘာဘူးလို့စိုးရင်တော့ဆွဲလန်းလို့ပါလို့ဆိုဆွဲလန်းတာပါတော့။ဒကမာကြီးတို့ကဆွဲလန်းတာလားဥပါဒံကဆွဲလန်းတာလား။ဒကမာကြီးတို့ကမရှိဘူး။ဒါကြောင့်အဝိဇ္ဇာဆိုပရိစ္ဆေသမုပ္ပါဒ်ပဲရှိတယ်။အဲ့ဒါလောကီပရိစ္ဆေသမုပ္ပါဒ်မရှိလို့ရှိရင်လောကုတ္တရာဖြစ်သွားတယ်။နိဗ္ဗာန်ကဒီလိုကြံရပလား။ကြံတတ်ကြံမကြံတတ်လို့ရှိရင်ဟိုကြည့်လိုက်ဒီကြည့်လိုက်နဲ့ကလေးကြီးလိုဖြစ်နေတယ်။အတက်ကကြီးပြီနဲ့မဟုတ်ဘူးလား။မှန်ပါဗျာ။အဲ့လိုလုံနေကိုယ့်ဟာကိုယ်စိတ်ထဲမှာသမဇာယကူရေတော်ရင်းကူ
เอ้ยเนี่ยกูจะไปหากระเลยไปอ่ะอ่ะไม่อย่างเนี่ยกูอ่ะกูลงกูกูอ่ะกูตั้วมาลงกระเลยเนี่ยเกมาล่ะเกมาครับกูอ่ะกูตั้วมาสั่งจองกูอ่ะกูมาติออกไม่ลงยังบดุอ่ะลงไปมาโดนไอ้ลูกกูใส่บารู้โชว์มาเว้ยกูกูอย่าบารู้สิเด้อน้วยลั่นน่ะขอไปหาโดนอุปาทานสว่าบารมปริสัทธมุปปัจจีตะกมะจีก็ไม่หอบผู้ปริสัทธมุปปัจจีเพี้ยนนี่ล่ะโหตะกมะจีโหลตะกาจีโหลเพี้ยนนี่แหละตะกมะตะกาจีมาปริสัทธมุปอะไรช่วยลันน่ะไม่ชี้ผู้สอเบยวาโรเออๆโหตะกมะจีได้ช่วยลันน่ะไม่ชี้ผู้สอเบยวาโรဖြစ်တဲ့သူဆိုတာဘာလို့ဒါတော့ဆွဲလန်းလို့ဖြစ်တာဘသူကဆွဲလန်းတော့ဥပဒဏ်ကအကြောင်းဖြစ်သွားပါဥပဒဏ်ကဆွဲဆွဲရမှာတော့ပါဆိုမှဥပဒဏ်ဖြစ်သွားတယ်စိတ်ကစိတ်ကအဝိဇ္ဇာကမသိနိဗ္ဗာန်မသိတော့ဆွဲလန်းတယ်နိဗ္ဗာန်ကမဖြစ်တဲ့ဟာဆိုတာမဖြစ်ဘဲနေလိုက်ရင်ဆွဲလန်းနေလားဆွဲလန်းတော့ပါဘုရားแล้วก็ไม่ผิดตาไม่ติไปเนี่ยซื้อๆอีซื้อล้านเลยไม่ผิดตานิพพานสู่นิพพานนี่ไม่ท่าไปแล้วซื้อล้านเนี่ยอายุนี้ยาวกว่าอัจฉาติมาสู่แล้วยาได้ยาผู้เลยถ้าวันนี้สึกก็ซื้อล้านเนี่ยญาติเดียวบาเลยยังไม่ท่าเนี่ยอะคุณลุกๆนี่ดล่ะอะคุณสึกก็ลุกๆนี่ดล่ะโซစိတ်ကအလုံးမလုံးရင်ဘာကြီးတော့အလုံးဘာမှမလုံးလောက်တာတော့ဥပဒဏ်ဟုတ်ကဲ့ဥပဒဏ်ကြောင့်လောက်တာစိတ်အလုံးမလုံးရင်ဘာတော့ပါဠိလိုပြောစမ်းဥပဒဏ်ဥပဒဏ်အဲ့လိုငန်ကအဲ့လိုငန်ကနည်းနည်းလေးအဲ့လိုပရိသတ်သမုပ္ပါဒ်တော်ကိုဒကာကြီးတွေလူကြီးတွေလည်းမမှတ်နဲ့တော့ပရိသတ်သမုပ္ပါဒ်ကိုပြောနေတယ်မနိဗ္ဗာန်ကလေပရိသတ်သမုပ္ပါဒ်လွတ်တာဖြစ်တယ်ဒကမာကြီးတို့နိဗ္ဗာန်ရောက်တာမဟုတ်ဘူးအဲပရိသတ်သမုပ္ပါဒ်ရောက်မဖြစ်ပဲဖြစ်သွားတာအဲ့လိုဒီမှာငါရောက်တယ်လို့မှသွားမလွတ်လိုက်နဲ့နိဗ္ဗာန်ရောက်တဲ့သူတော့မရှိဘူးသွားနိဗ္ဗာန်ရောက်အောင်ကြီးကသွားလုပ်နေကြတယ်ပဲလောက်တာကမမာဘူးလားမာသလားမာပါပါဘုရားရအောင်ပြသွားလို့လုပ်နေတော့ဆွဲလန်းတာကလေတော့မှရမယ်လို့ဆိုပြီးမဆွဲလန်းဘူးလားဆွဲလန်းပါပါဘုရားအဲဆွဲလန်းတာပါတော့ဆွဲလန်းပါပါဘုရားလောက်တာပါတော့ဆွဲလန်းပါပါဘုရားနိဗ္ဗာန်ကကဘယ်နဲ့နေရဲ့ဟာတော့ငြိမ်းရတဲ့ဟာမဖြစ်တဲ့ဟာမဖြစ်တာဟောတာအတ္တတိအဋ္ဌိပိတ်ကိုအတ္တတံအဘုဒ္ဓံအတ္တတံအတ္တကတံယတမသာကောပုခွေသာတတဘူတတနိတ္တနာနာပညာတိတဲ့အဲဒီအဇာတာကမရှိရလို့ရှိရင်ဇာတရဲ့ထွက်မြောက်ရဟာမရှိပါဘူးတဲ့ခုထွက်မြောက်သွားပြီမဟုတ်လားဖြစ်တာဘာတော့ဇာတမဖြစ်တာဘာတော့ဖြစ်တာကမပြည့်ဘူးလားအဲလိုသိတော့မှဖြစ်တာတွေပြက်တာဖြစ်တာတွေပြက်ပြီးတော့မရှိဘူးမဖြစ်တာကြီးပဲရှိတယ်ဒါကြောင့်အတ္တိပိတ်ကိုအဇာတံဆိုလိုက်စမ်းအတ္တိပိတ်ကိုအဇာတံအညပိတ်လိုက်စမ်းဘိတ်ကိုယ်ရဲ့အဇာတံမဖြစ်သောတရားတွေကွာအဇာတံအတ္တိအမြဲရှိ၏မဖြစ်တဲ့တရားကအမြဲရှိနေတယ်တက္ကမကြီးတို့မှရေပေါ်မှာကဲခဲမချတော့လှိုင်းထားသေးတော့ဘာဘူးလို့လှိုင်းထားတော့ခဲမချရင်ဘယ်နဲ့နေတော့ရေပါဆိုတော့ငြိမ့်အေးရမှငြိမ့်နေတာပေါ့အဲ့လိုစိတ်ကလည်းငြိမ့်နေတာသွားရေပေါ်ခဲမချလိုက်နဲ့ပြစ်ပြီးကလှိုင်းရတယ်ဒီမျိုးမျိုးယူကန်းစားရောက်မှတကံပြန်ပြီးတော့ပြန်သွားတယ်ပြန်ပြီးပို့ပဲပြန်ထိတယ်အဲ့ဒါတကံကံမန်ခေါ်တယ်
กูลุกได้กันกูเปลี่ยนที่ได้ก็ไอ้หลัวหามือไล่ในนี้ชาเลยได้ชาเลยไล่หลัวไปมันลุกไล่ในลุกไล่กูเปลี่ยนที่ลุกดาบาดิสารงแกกายที่ดาตัวดูบ่ว่าลุกโดดกมายี่โดดกายี่โดกูผิดมะล่ะอูล่ะအဆွဲလန်းနေလုံးလို့ပါလေလုံးလို့တော့အဲ့ဒီအဆွဲလန်းကဘယ်သူလောက်တာတော့ဥပါဒဏ်ကဖြစ်တာအဆွဲလန်းကဥပါဒဏ်ဖြစ်တာဥပါဒဏ်ကလောက်တာဥပါဒဏ်ဖြစ်သွားရင်ဥပါဒဏ်ကဘယ်သူလောက်တော့တဏှာလောက်တယ်အဝိဇ္ဇာမဟုတ်ဘူးလိုချင်တဲ့ဟာလုပ်တယ်ဥမာလိုချင်တာဆိုတာကဟိုဟိုအာယုံကိုလိုချင်တာမဟုတ်ကံလုပ်ချင်တာကိုလုပ်ချင်တာဖြစ်မှအဲ့ဒါမှတဏှာဟိုဒိဗ္ဗဟာကိုလုပ်ချင်လို့တဏှာမဟုတ်ဘူးအဲကံကိုလုပ်ချင်တဲ့ဟာလုံးမှလုပ်ချင်တဲ့ဟာဖြစ်မှတဏှာကိုလေဒိဗ္ဗဟိုဟာလေးလိုချင်ဒီဟာလေးလိုချင်တာတဏှာမဟုတ်ဘူးအဲ့လိုလေခရုစိုက်ဩစိတ်ကဖြစ်နေတဲ့တရားလေစိတ်ကတော့ဆွဲလန်းနေတော့အထက်တက်လာတယ်လူဆွဲလန်းတာဟုတ်ကလားဆွဲလန်းနေအဲ့ဒါကြီးစိတ်ကဆွဲလန်းမှာယောဂရှိတယ်လို့ပြောတာမဆွဲလန်းနဲ့ဆွဲလန်းနေဟာကယောဂစိတ်ကယောဂမရှိဘူးအဲဆွဲလန်းနေဟာကယောဂဖြစ်သွားတယ်အဲ့ဒါလိုပဲစိတ်မှာယောဂမရှိဘူးဆိုနိဗ္ဗာန်ရောက်နေတယ်အဲအဲ့စိတ်ကိုစိတ်တိုင်းချတယ်တို့ပြောတယ်မဟုတ်ဘူးလားကဲအဲ့အဲ့လိုဟာမျိုးဆွဲလန်းလို့ပါလို့ဆိုမှပဲသူကအတိမလုံနဲ့ကိုယ့်ဘာကိုအတိလုံးရတယ်အဲ့ဒါမှနင်းဒါကြောင့်ငါလည်းဆွဲလန်းနေမဆွဲလန်းနေအဲ့ဒါစိတ်ဖြစ်မှဆွဲလန်းတာဖြစ်တယ်စိတ်မဖြစ်ရင်ဆွဲလန်းတာမဖြစ်ဘူးဆွဲလန်းတာမဖြစ်ရင်ယောဂမရှိဘူးဒါဆွဲလန်းဟာယောဂကြီးခေါ်တယ်အထေတောက်ရှင်လဲဆိုဆွဲလန်းဆေးကြီးသွားတောက်တယ်ဆိုပဲအဲစိတ်ကဆွဲလန်းယောဂကြီးငါကြည့်တယ်ငါကြည့်တယ်ဒီလိုကြီးတယ်ဆွဲလန်းတယ်မဆွဲလန်းနဲ့ဆွဲလန်းတာကဥပါဒါဟုတ်လားဆွဲလန်းကြောင်းကဟိုငါဆိုတဲ့တဏှာပေါ့ဒိဋ္ဌိပါဒဟုတ်လားတဏှာလောဘအဲ့ဒါမရှိဘူးရှင်းအမြဲရှိရလို့မယူနဲ့တတ္တရဒိဋ္ဌိဖြစ်သွားတယ်အဲငါမရှိဘူးဆိုတော့မှနိဗ္ဗာန်ပဲရှိတယ်ဆိုမှအဲအဲ့ဒါမှဒိဋ္ဌိကပြောက်တယ်နိဗ္ဗာန်ကိုသိမှနိရောဓသစ္စာမဲမောဘူးမှာဒိဋ္ဌိကပြောက်တယ်ဘုမလို့ချင်းဟောရုပ်နာနေဒုက္ခသစ္စာမပြောက်သေးဘူးနိဗ္ဗာန်မြင်မှနိဗ္ဗာန်ဆိုတာကဘယ်ဟာဆုံးမှမဖြစ်တာမြင်မှကံမဖြစ်တယ်လေမဟုတ်ဘူးလားမှန်ပါပါအဲ့လိုနိဗ္ဗာန်ကိုအရင်သိရတယ်သူကမဖြစ်ခင်ကရှိတယ်အဲ့သူမဲလိုက်တော့မှသာလေဟိုတပည့်အာယုံတွေသွားတော့အဲ့ရန်ရန်တမန်ဆိုတာကဟိုမမြဲတဲ့ဟာအမှန်မထားတဲ့ဟာကိုခေါ်တယ်ဘယ်ဟာမဆိုးဆွဲပြီးတော့စိတ်ဆင်းစိတ်ကြီးဖြစ်တယ်အဲ့ဘယ်ဟာမဆိုးအာယုံပြုပြီးစိတ်ဆင်းစိတ်ကြီးဖြစ်တယ်ထိုးအာယုံဟာတဲ့အကြောင်းနဲ့အစိတ်ဟာအကျိုးတဲ့အဲ့လိုပြောတာနိဗ္ဗာန်ကိုအာရုံပြုနေတော့ဒိဋ္ဌိစိတ်တွေကမဖြစ်ဘူးအဲ့လိုငါရဲ့သူ့ရဲ့ဆိုစိတ်ဖြစ်တော့နိဗ္ဗာန်ကြီးကမေ့နေတယ်အဲ့ဒါကိုယံယံဓမ္မံလို့ခေါ်တယ်အနိမခေါ်တယ်ယံအရင်သူသည်ဆိုတာဘယ်သူမှလည်းမသိဘူးတော့ထော်သူသည်ဆိုမှအဲ့ဒါမြဲသွားတယ်အဲ့ရနဲ့တနဲ့ခေါ်တယ်အဲ့ရောအရင်သူသည်ရောဓမ္မအရင်သဘောတရားသည်ဒါဒီလိုဆိုရင်အနိမခေါ်တယ်တော်ထိုးသောတရားသည်ဆိုမှရတဲ့ဟာခေါ်ပါတယ်အဲ့ဒါယံဇမန်ဆိုရင်ပညာလေလားပရမတ်လေလားမသိဘူးပညာကနာမည်တန်တန်ဖြစ်သွားတယ်ငါတို့သူတို့ဖြစ်သွားတယ်အဲ့ဒါသွေးလန်းဇရာကြီးသွေးလန်းဇရာမရှိဘူးရှိပြက်တယ်ဆိုမှမသွေးလန်းတော့တယ်လို့အဲ့လိုယူမှသွေးလန်းဇရာရှိတယ်ဆိုရင်သွေးလန်းသွေးလန်းနေတယ်ဒါကဆွဲလန်းစရာမရှိဘူးမဆွဲလန်းစရာကြီးတာရှိတယ်ဒီလိုလိုမှအဲ့ဒါညံပေါ်နင်တို့ညံမှမလုတ်တတ်ခဲ့တာဒါကြောင့်ဆင်းရဲနေညံမလုတ်တတ်တော့ငါနဲ့သူ့နဲ့အဲ့လို
ช่เด็ดเลยนะแกยุกี้อ่ะเอากันเลยก็แค่เด็ดตัวนั่นหว่าเอากันเลยก็ไม่เหลวผู้ไถนาเยอะจุ้งๆมีไถนาอังกฤษอะไรบ้างเนี่ยลงไปต่อลงไปเจ้าโก้อะไรบ้างเนี่ยลงไปก็เยอะกว่าไปเลยเอาเลยอะไรแค่ไม่เจ็ดตัวอือไอ้ความรู้ไปนะก็องค์การกรรมอัตโธกรรมเนี่ยเลวก็ได้ไอ้ที่ผมเลวแล้วเละตันขาเลยอุมาโตเลยยกแต่ผมอยากชี้ไอ้ตาไอ้มาโตยังต้องมาเบ้มาเบ้เนี่ยว่าไม่รู้ว่าผมชี้ชี้เละตันขาอะไรเงี้ยเอ้ยตัวเดือดรู้ไหมเออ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 รู้ไหมถ้าจะต้องบอกกันช่างเลยโอ้ร่างชี้เราชี้เละตันไม่ขาสิ่งอาชีพอะไรก็สิ่งพิจารณามาแบบว่ากอกแต่เรียกคุยเลยเนี่ยหัวด้วยที่ดูด้วยก็แล้วชื่อเลยชื่อเลยใจมันเองบูชื่อเลยใจเนี่ยอะไรตัวเลยใจเนี่ยเราปีบวายฮะไอ้รู้สึกอะไรสึกอะไรเจ้าเนี่ยปฏิบัติเจ้าโตเจ้าก็บาโรกังเป็นขาราเลยพี่เลยลูกเดชส่วนใหญ่วิชาพิจารณาเป็นขาราบาลาอุปาทานพิจารณากรรมบาลาเราพูดอย่างอวิชชาก็บาดีล่ะอุปาทานแล้วบาดีล่ะไอ้นี่ฮะอุปาทานนี่ไอ้ห่านี่อั้นอั้นที่อ่ะทะซงทะซงแม้อั้นอ่ะเนี่ยอันนี้อันนี้อาจารย์จริงๆมาอั้นเอาก็ไปแล้วคือว่าจะทําอะไรกันไม่ไปเฉพาะปล่อยวางๆเนี่ยพี่รอดูเว้นสร้างพี่รอดูอติโยกันเจ็ดอ่ะๆๆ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 ๆ
งาลูกว่ามันไม่ลูกบ่าวถูกมาไม่พูดแล้วในบางคนในบางคนไม่มาพูดอะไรฮะโอเคแล้วไอ้เนี่ยก็ป้ายอะไรฮะก็ตีตีดาวขอเลยในบางไม่ตีเนี่ยแล้วมาป้ายเลยขอเลยในบางตีเลยก็ป้ายเลยฮะเว้ยว่ายุดดาเว้ยเพราะว่ายุดเดฮะเนี่ยประตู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 โซนเลยไอ้ที่ประตูโซนนั้นดูดูไปเอาไปกรรมฐานว่าวันเชื่อคงแน่มาตัวอินโดยุคาเจเจเนี่ยอ๋อๆๆๆคือๆเลยไอ้ยุบไปแล้วซ้อยนะมันยุบไปไปเนี่ยมันซ้อยเนาะอูไอ้มาแต่เสียยอกแล้วอิติปิโสยุบแล้วมาโหยอกยอกได้อย่างนี้เนี่ยยุบเนี่ยโหอิติปิโสโหยอกดิถ้าไปเนี่ยก้าวเนี่ยไปดิมันไม่อยู่ในตัวมันยุบได้ใช่มั้ยก้าวเนี่ยไปก้าวอ่ามันก้าวเนี่ยไปมันผิดบ่ฮู้ตัวมันไม่ผิดผู้ไม่ผิดผู้ไม่ผิดดากะนิพพานโอไม่ใช่ดากรรมบาปได้บ้างแต่เพี้ยนบาโลใช่อวิชชาแต่อวิชชาเนี่ยเพียงมันดีกันไม่เที่ยงนี่บ่ก็เป็นดูได้บาเลยโซระก็อวิชชานิพพานที่เป็นไปมาแล้วนิพพานไม่ชื่อแต่สมมุติก็พระเนี่ยลงไปช่วยได้มั้ยโหไม่ไม่ไม่ตอได้แล้วไม่ชื่อหรอกไม่ตอได้แล้วก็ก้องแล้วโหได้ผิดตัวเลยมานาโหอยู่มาติสสาผิดตัวเลยมันน่ะโซรามันပြောရတော့ဘူးလေမှန်ကောင်းတယ်ဆိုတယ်ဆိုတော့မကောင်းဘူးမဆိုးဘူးဆိုးတယ်ဆိုတော့မကြိုက်တာကြီးကြိုက်တာကြီးပါသွားတော့မကြိုက်တာကလောဘအဲဒေါသကြိုက်တာကလောဘအဲ့လိုတဏှာကိုလည်းတဏှာမှန်တည်မှပယ်နိုင်တယ်တော့မလို့ဆိုမပယ်နိုင်ဘူးအဲ့လိုကြီးဆွဲဆွဲနေလို့လားတဏှာပစ္စယအဲ့လိုဟာဒီလိုအာအာပဲတစ်ခုတစ်ခုအဲ့လိုမှဟန်းဟန်းသွားတယ်အဲ့လိုမှသာဟုတ်နှလုံးအကုန်ရွှေကြီးမှန်ရဘူးအဝိဇ္ဇာပစ္စယသင်္ခါရအဲ့ဒါကိုလည်းပဲအံရတယ်ဥပါဒံလည်းပစ္စယကမ္မံအဲ့လိုဖြစ်နေရမှာပေါ့ဥပါဒနာပွားရကြရဟိုအပြည့်ကြီးရတော့ပရိယဖြစ်သွားရဲ့အဲ့ဒါကြမှာအမှန်ကိုပွားရတာအမှန်ကိုဘာလို့ဆိုတော့ဟိုသိရတယ်သိတာလေးပါလေအမှန်ပဲအမှန်မင်းနဲ့နိဗ္ဗာန်ကြမျက်မှောက်ပြုရတဲ့အမှန်ဒုက္ခသာပိုင်းခါရတဲ့အမှန်လောဘကြတော့ပယ်ရတဲ့အမှန်မဟုတ်ဘူးလားမှန်ပါဗျာ
เอ้ยมันก็จะแล้วตีราเลยวาเนี่ยแหละไม่ตีราก็อไวซาตีราก็ตมะไวซาเอ้ออะไรไอ้โหลนี่หนีโผเว้ยไม่ผิดออกหนีโผนึกว่าไม่ผิดตาอีไปสิเลยมุล่ะไม่ผิดตาอีสิน่ะไม่ผิดออกหนีโผป่ะอายุเนี่ยด้วยมาผิดแต่หานี่ถูกกะล่ะอายุเนี่ยด้วยเลยสอผัดตาขอเลยพระจารย์ก็ยกไม่ถึงช้าတော့ไอ้หานี่นานนี่ผิดกုံเลยแกตัวจองโซ่ตา